གྲུབ་པར་བྱིན་གྱིས། དུས་གསུམ་སངས་རྒྱས་གུ་རུ་རིན་པོ་ཆེ། དངོས་གྲུབ་ཀུན་དང་བདེ་བ་ཆེན་པོའི། བར་ཆད་ཀུན་སེལ་སྒྱུ་འཕྲུལ་སྐྱོང་བའི་གཟུགས། གསོལ་བ་འདེབས་སོ་བྱིན་གྱིས་བརླབ་ཏུ། ཕྱི་ནང་གསང་བའི་བར་ཆད་ཞི་བ་དང་། བསམ་པ་ལྷུན་གྱིས་གྲུབ་པར་བྱིན་གྱིས། དུས་གསུམ་སངས་རྒྱས་གུ་རུ་རིན་པོ་ཆེ། དངོས་གྲུབ་ཀུན་དང་བདེ་བ་ཆེན་པོའི། བར་ཆད་ཀུན་སེལ་བདུད་འདུལ་དྲག་པོའི་གཟུགས། གསོལ་བ་འདེབས་སོ་བྱིན་གྱིས་བརླབ་ཏུ། ཕྱི་ནང་གསང་བའི་བར་ཆད་ཞི་བ་དང་། བསམ་པ་ལྷུན་གྱིས་གྲུབ་པར་བྱིན་གྱིས་ཏེ་རྟགས་པོ་ཁོ་རང་ཕྱག་བཞི་གྱུར་ཏེ་ནོག་ཞུ་ནོག། ཁ་སང་ང་དང་འཕགས་པ་སྤྱན་རས་གཟིགས་ཕྱག་བཞི་ཡང་དོན་དུ་ཅི་ནོག་ཟེར་ན། བྱམས་སྙིང་རྗེ་དགའ་བ་བཏང་སྙོམས་ཚད་མེད་བཞིའི་འགྲོ་བའི་དོན་རྒྱུན་ཆད་མེད་པར་མཛད་མཁན་ནི་རྟགས་པོ་སྟོན་ཏེ་ནོག་ཞུ་ནོག། འཕགས་པ་སྤྱན་རས་གཟིགས་ཀྱི་སྐུ་གཟུགས་འདྲ་མི་འདྲ་སྟོན་ན་མཛད་ཅེས་སི་རྒྱུ་མཚན་པོ་དེ་ཡིན་ནོག་ཡ། ང་དང་ལྷ་སྐུ་ཞིག་སྒོམ་པའི་སྐབས་ལ་ནི་བརྡ་དོན་རྟགས་གསུམ་ཟེར་མཁན་ནི་ཚང་སྟེ་ཚང་བའི་སྒོ་ནས་ང་དང་ཤེས་དགོས་ས། བརྡ་བོ་ཅི་སྟེ་ཁོང་ཕྱག་བཞི་ཡོང་ཅེས་སི་བརྡ་བོ་ཅི་ཡོང་ཡིན་ན། དེ་ནི་ཕྱག་བཞི་ད་ཕྱག་བཞི་ནང་ནས་དང་པོ་དེ་ནི་ཡིད་བཞིན་ནོར་བུ་དབང་གི་རྒྱལ་པོ་རྣམས་ཆེན་པོ། དེ་ནི་འགྲོ་བ་སེམས་ཅན་ཚང་མའི་ཅི་བསམ་ཡོད་འདོད་དགུ་ཚང་མ་སྒྲུབ་ནུས་ཤེས་སི་ནུས་པ་ཚང་དུ་བཞུགས་ཏེ་དེ་ནི་ཡིད་བཞིན་ནོར་བུ་དབང་གི་རྒྱལ་པོ་རྣམས་ཟེར་མཁན། མེ་ཏོག་པདྨ་དཀར་པོ་རྣམས་ཆེན་པོ་འཁོར་བའི་སྐྱོན་གྱིས་མ་གོས་པའི་བརྡ་ཡིན་ཞིང་། དེ་ནི་ཕྱག་བགྲང་ཕྲེང་རྣམས་ཆེན་པོ་འགྲོ་བའི་དོན་རྒྱུན་ཆད་མེད་པར་མཛད་མཁན་ནི་རྟགས་ཡིན་ཞིང་། འོ་ལ་དེ་སོང་བརྡ་དོན་རྟགས་གསུམ་རེད་ཟེར། དོན་དག་པོ་ཚད་མེད་བཞི།